ସ୍ୱାଗତ କରୁଛେଁ BS number 1 କୁକିଂ ଚ୍ୟାନେଲ୍‌କେ। ଆଜି ଆମେ ବନାମା ବୁଟ ନଡ଼ିଆର ଗୁଟେ ଚଟନି। ଆଉ ଇ ଚଟନି ସମସ୍ତେ ବହୁତ ଅଲଗା ଅଲଗା ଟାଇପ୍‌ର ବନାସନ୍। ଆଜି ମୁଇଁ ଗୁଟେ ଅଲଗା ପ୍ରକାରେ ବନାମି, ମାନେ ଇନଷ୍ଟାଣ୍ଟ ଚଟନି ଏଇଟା। ଏଇଟା ଆମକୁ କିଛି ବତରାବାର୍‌କେ ବି ନାଇଁ ପଡ଼େ। ତ ଦେଖୁନ୍, ମୁଇଁ ପହଲା ଗୁଟେ କଢ଼େଇଟେ ନେଇଛେଁ, ସେଥିରେ 1 ଚାମଚ ତେଲ୍ ଦେଇଦେଲିନି। ତାପରେ ତେଲଟା ଯେନ୍ତା ଟିକେ ତାତି ଗଲା, ମୁଇଁ 2 ଚାମଚ କେତେ ବୁଟ ଦେଇଦେଲିନି। ଆଉ ବୁଟକେ ଆମେ ଟିକେ ଭାଜ୍ମା। ବହୁତ ଜଣ ଇ ଚଟନିକେ ବତରେଇକିନା, ବୁଟ ବତରେଇକିନା କରସନ୍, କିନ୍ତୁ ଇ ଚଟନିଟା ମାନେ ଜଲ୍ଦି କେନ୍ତା ହେଇପାରବା, ମୁଇଁ କେନ୍ତା ବନାସି, ହେଟା ଆପଣମାନଙ୍କୁ ବତଉଛେଁ। ତ ଦେଖୁନ୍, ବୁଟଟା ଭାଜି ହେବା, ମାନେ ଟିକେ ଗୋଲ୍ଡେନ୍ ବ୍ରାଉନ୍ ଲେଖେ ଟିକେ ମିତନ୍ ହେବା, ମାନେ ଟିକେ ଟିକେ ଏନ୍ତା ଭାଜି ହେବା। ତାପରେ ଦେଖୁନ୍, ମୁଇଁ କଞ୍ଚା ଲଙ୍କା ସେଥି ପକାଲି। ଆପଣଙ୍କର ଟେଷ୍ଟ ଅନୁସାରେ ଆପଣ ଯେତେ ଯଦି ମିର୍ଚା ଖାଇବାର୍‌କେ ଚାହୁଁଛନ୍ ବେଲେ ଆଉ ଟିକେ ବି ମିର୍ଚା ପକେଇ ପାରବେ। ମୁଇଁ ଗୁଟେ ଲଙ୍କା ନେଇଛେଁ। ତ ଦେଖୁନ୍, ବୁଟଟା ବହୁତ ବଢ଼ିଆ ସେ ଭାଜି ହେଇଗଲାନ। ଏବେ ତାକେ ଆମେ ବନ୍ଦ କରିଦେମା। ତାପରେ ମୁଇଁ ଗୁଟେ ମିକ୍ସିଂ ବାଉଲଟେ ନେଇଛେଁ, ଆଉ ତାପରେ ସେ ବୁଟଟାକେ କାଢ଼ି ଦେଇଛେଁ। ତାପରେ ଟିକେ ମାନେ 1/4 ଟେବଲ୍ ସ୍ପୁନ୍ ମୁଇଁ ଟିକେ ଗୋଟା ଜିରା ନେଇଛେଁ, ଆଉ ଯେତ୍କି ବୁଟ ନେଇଛେଁ, ମୁଇଁ ସେତେ ନଡ଼ିଆ ନେଇଛେଁ। 2 ଚାମଚ ବୁଟକେ 2 ଚାମଚ ମୁଇଁ ନଡ଼ିଆ କୁରା ନେଇଛେଁ। ତାପରେ ମୁଇଁ ଟିକେ ଲେସୁନ୍ ନେଇଛେଁ, ପାଞ୍ଚ ଛଅ କୁଲ୍, ଆଉ 2 ଇଞ୍ଚ କେତେ ମୁଇଁ ଅଦା ନେଇଛେଁ। ତାପରେ ସେଥିରେ ଆମେ ସ୍ୱାଦ ଅନୁସାରେ ଲୁଣ ଦେଇଦେମା। ଆଉ ସେଥିରେ ଟିକେ ଭଲସେ ଗ୍ରାଇଣ୍ଡ ହେବାର୍ ଲାଗି ମୁଇଁ 2 ଚାମଚ କେତେ ପାଣି ଦେଇ ଦେଇଛେଁ। 2-3 ଚାମଚ ମୁଇଁ ପାଣି ଦେଇ ଦେଇଛେଁ ସେଥିରେ। ଆଉ ତାପରେ ତାକେ ଆମେ ଗ୍ରାଇଣ୍ଡ କରିଦେମା। ଦେଖୁନ୍, ଆମ ଚଟନିଟା ପୁରା ରେଡି ହେଇଗଲାନ। ଆଉ ଇଟା ସାଙ୍ଗେ ସାଙ୍ଗେ ନ 5 ମିନିଟ୍‌ରେ ହିଁ ସାଙ୍ଗେ ସାଙ୍ଗେ ବନି ଯାଏସି। ଦେଖୁନ୍, ମୁଇଁ ଗୁଟେ ବାଉଲରେ ସେଟାକେ କାଢ଼ି ଦଉଛେଁ ଚଟନିକେ। ଆଉ ଇଟା ଆପଣ ଇଡଲି ସାଙ୍ଗେ, ତାପରେ ଦୋସା, ଉତ୍ତପମ, ଇଟା ଗୁଟେ ସାଉଥ୍ ଇଣ୍ଡିଆନ୍ ରେସିପି ଆଏ। ଆଉ ଇଟା ସାଙ୍ଗେ ସାଙ୍ଗେ 5 ମିନିଟ୍‌ରେ ହିଁ ସାଙ୍ଗେ ସାଙ୍ଗେ ଇଟା ବନିଯିବା, କିଛି ବତରାବାର୍‌କେ ବି ନାଇଁ ପଡ଼େ। ତାପରେ ମୁଇଁ ତାର୍ ଉପରେ ଟିକେ ଛୁଙ୍କ ଦେଇ ଦେଇଛେଁ, ତେଲରେ ଟିକେ ସୋରଷ ଆଉ କଡ଼ି ପତ୍ତା, ମାନେ ଭୃସଙ୍ଗ ପତ୍ର ଦେଇକିରି, ଆଉ ଗୁଟେ ଶୁଖା ମିର୍ଚା ଦେଇକିରି ତାର୍ ଉପରେ ଆମେ ତାକେ ଦେଇଦେମା। ତ ଦେଖୁନ୍, ରେଡି ହେଇଗଲା ଆମର୍ ବୁଟ ନଡ଼ିଆ ଚଟନି। ଆଉ ଇ ଭିଡିଓ ଆପଣମାନଙ୍କୁ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ତ ଦେଖୁନ୍, ସାଙ୍ଗେ ସାଙ୍ଗ ବନିଗଲା ଆମର୍ ବୁଟ ଚଟନି। ଏଇଟା ଆପଣ ନିଶ୍ଚୟ ଟ୍ରାଏ କରବେ। କେନ୍ତା